སྣང་བཅས་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོ་ཡི་མཐར་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་པར་མཛད་དུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ཁ་ས་ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ཐུགས་ཁག་ན་མ་མཛད་མཁན་ནི་རིན་པོ་ཆེ་ལྷན་རྒྱས། དེ་ན་ཚོགས་པ་མཁན་པོ་དགེ་བཤེས་དགེ་བའི་བཤེས་གཉེན་ལྷན་རྒྱས་དང་། གསན་མཁན་ནི་ཆོས་གྲོགས་སྐྱ་སེར་ཚང་མ་ལ་གོ་མ་འཇུ་ལེ་ཞུ་ཅེས་དང་། དེ་ནི་ཀ་ཟུག་ང་དང་ཡིན། ནང་པའི་ཆོས་སྐུལ་ཚོགས་པ་གཞོན་སྐྱེས་ནང་དེ་རིང་སང་ལོ་མ་མང་པོའི་སྔ་ནས་ཕན་ལ་འགོ་འཛུགས་མཛད་དེ་ཐུགས་ཁག་མ་ཆེན་མོ་ན་མཉམ་པོ་ང་དེ་ལ་དྭགས་སི་ཤམ་སྟོད་བར་གསུམ་མི་མང་ཚང་མ་དེ་ནས་དམ་པའི་ཆོས་ཀྱི་བདུད་རྩི་ཡང་ན་ང་དང་གསུང་ཆོས་ཉམས་ལེན་མཛད་ཅེས་སི་སང་གོ་མ་རིག་པོ་ང་དང་མཁྱེན་དགོས་ཤེས་མ་ཁག་ཆེན་མོ་ཡིན་མཁན་པོ་ནང་བཞིན་དེ་ནས་ཀ་ཟུག་ང་དང་གསུང་ཆོས་མ་མང་པོ་ཞིག་སྤེལ་ལེན་གྱི་ནང་ཡོངས་ཏེ་ནོག། སྐྱོད་པ་ས་ནས་དེ་ནས་ཡིད་ཚོགས་སི་གསུང་ཆོས་སྤེལ་མཁན་ཡ་དེ་ན་གཙོ་བོ་ང་དང་ཆོས་ཕྱོགས་ནང་འབྲེལ་ཏེ་ཐུགས་བསམ་བཟང་པོ་ན་མཉམ་པོ་ཕྱག་ལས་ཐོག་འགན་ཁུར་མཛད་མཁན་གཙོ་བོ་ཀ་བཀྲ་ཤིས་དབང་རྒྱལ་ལས་གཙོས་པའི་ཉེ་ཞ་ཚོགས་མི་ལྷན་རྒྱས། དེ་ནས་དེ་ན་གཙོ་བོ་ཡིན་ན་ཐུགས་ཏེ་གསུང་ཆོས་ཀུན་གསན་ན་མཛད་དེ་དེ་ནས་ལག་ལེན་ནི་ཁ་ཁྱོང་བ་མཛད་མཁན་ནི་ཚང་མ་ལ་ངས་གོ་མ་སྙིང་ཐག་པ་ན་དགའ་བའི་རྗེས་སུ་ཡི་རང་ཞུ་ཅེས་དང་། དེ་ནས་དེ་རིང་སང་ཞག་མ་མང་པོ་ཞིག་གི་སྔ་ནས་ཕན་ལ་ཀ་བཀྲ་ཤིས་དབང་རྒྱལ་ལས་གཙོས་པའི་ཉེ་ཞ་དེ་ནས་ཚོགས་པའི་ལས་བྱེད་པ་ཚང་མས་གྲོས་བསྡུར་མང་པོ་མཛད་དེ་ཐེངས་མ་མང་པོ་ང་དེ་ནས་ཀ་ཟུག་ཡི་བའི་ཁ་ཆོས་ཤིག་ག་ནས་མེད་ད་ཤོད་གསུང་བ་མཛད་དེ་རག། སོང་པ་ཚང་ནས་དེ་རིང་ང་རང་ཚོགས་ཤིག་ཡིན་ན་བྱུང་ནས་བདེན་པའི་ད་ཡི་ཚོགས་པ་ནང་འབྲེལ་ཏེ་ལོ་མ་མང་པོ་ཆ་ཅན། སོང་པ་ས་ནས་སྔ་ནང་མང་ཉུང་འགྲིག་བཤད་དོན་ཅི་ན་ཡོངས་ཏེ་ཡིན་ནོག། ད་ཡིན་ནའང་ད་རུང་ཡིན་ན་ང་དང་མི་མང་ལ་ཐུགས་ཕན་གསོས་ན་དེ་ནས་ཙམ་ཉན་མཁན་ང་དང་ཆོས་སི་ཐོག་པའི་ཁ་ད་ང་ཡང་ནས་ཞབས་ཕྱི་ཞུ་དགོས་ཤེས་པོ་ལས་འགན་ཅིག་ཚོགས་ཤིང་འདུག་བསམ་སྟེ་ནང་དེ་ནས་འདི་ལན་ད་ཀ་ཟུག་ང་དང་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དྭགས་པོ་ཆོས་བཞི་ནང་འབྲེལ་ཏེ་འོ་ད་ཡི་ཁ་ཆོས་སི་སྦྱིན་པའི་ཚུལ་ལ་དེ་ནས་ཀ་ཟུག་ཁག་ནན་ཏེ་ནང་ད་ཡི་ཁ་ནས་ང་དང་ཙམ་ཉན་མཁན་ཅིག་ཙམ་ཧ་གོ་མཁན་ཅིག་དེ་ནས་དེ་དབང་ཁྱེད་དེ་ན་སེམས་པ་ཙམ་ཉན་མཁན་ལག་མོ་ན་མཉམ་པོ་ཞུ་ཅེས་སི་ཕི་ཡ་འབད་བརྩོན་བྱུང་ཞུ། གཞན་ད་དེ་ནས་ང་ཙོགས་སི་མི་དེ་ནས་ཅང་མ་ཤེས་མཁན་ཅིག་དེ་ནས་དེ་ན་ནའང་ཉམས་ལེན་མ་ནས་ཅང་གང་བཅོ་མི་ཁྱུད་མཁན་ནི་མི་ཞིག་གིས་དེ་རིང་ཡི་ཙོགས་སི་ང་དང་མཁས་པ་མ་མང་པོ་དགེ་བའི་བཤེས་གཉེན་མང་པོ་དེ་ནས་ཉམས་ལེན་མཛད་མཁན་ནི་སྐྱེས་བུ་དམ་པ་མ་མང་པོ་ཞིག་གི་མདུན་ལ་བཤད་ཅེས་སི་སྤོབས་པ་ཡོང་ཅེས་པོ་ཁོ་རང་མ་དཀགས་པོ་ཡིན་ཀྱག་པ། ཡིན་ན་ཡང་དེ་ནས་དེ་རིང་སང་ལོ་མང་པོ་ཞིག་གི་སྔ་ནས་ཕན་ལ་དེ་ནས་རང་དྲིན་ཅན་རྩ་བའི་བླ་མ་འོ་ནས་ཐུགས་རྗེ་བཀའ་དྲིན། དེ་ནས་དགེ་བའི་བཤེས་གཉེན་ཀུན་ནས་ཐུགས་རྗེ་བཀའ་དྲིན་ལ་ནང་ཆོས་མང་ཉུང་ཅིག་སྦྱང་ཅེས་སི་སྐབས་ཐོབ་ཅེས་དང་། དེ་ནས་སྦྱང་བ་ཙམ་མ་ཟད་པའི་དེ་ནས་ཀ་ཟུག་བླ་མ་འོ་ནས་ཁ་ནས་ཆོས་རིག་ཞུས་ཏེ་ཙམ་ཉན་མཁན་ཅིག་ང་དང་ཅོ་ཅེས་སི་སྐབས་བཟང་པོ་ཞིག་ཐོབ་པ་སང་། དེ་ནས་དེ་བོ་ནང་འབྲེལ་ཏེ་དེ་ནས་ང་དང་ཆོས་ཅི་དང་ཅི་ཞིག་ཡིན་ན་ང་དང་ཙམ་ཉན་མཁན་ཅིག་ཨི་བའི་ཁ་རང་ངི་སང་བསམ་བློ་བཏང་ཉན་ཡིན། གཞན་མའང་ནང་ཐུགས་བསམ་སལ་ཅེས་སི་ཕི་ཡ་སྐུལ་མ་ཅོ་ཐུབ་ན། དེ་ནས་བདེན་པའི་བླ་མ་དགེ་བའི་བཤེས་གཉེན་ཚང་མས་ཐུགས་ཀྱི་དགོངས་པ་སྒྲུབ་ཅེས་དང་བླ་མའི་ཞབས་བརྟན་ཞུ་ནང་ཡང་ང་དང་སངས་རྒྱས་བསྟན་པའི་ཞབས་ཕྱི་ཞུ་ནང་དེ་ན་བའི་རང་ཐུགས་རྗེ་འདུག་བསམས་ཏེ་ནང་འོ་ད་དེ་ཟུག་ཞིག་གི་བསམ་པ་འཁོར་ཏེ་ཞུ་ཅེས་མ་ནི་གཞན་བདེན་པའི་ང་ཨི་ཙོགས་སེ་ཆོས་བཤད་ཅེས་སི་སྤོབས་པ་ནང་ཆ་རྐྱེན་ཅང་གང་མེད་དེ་ནོག། དེ་ནས་སྐྱོད་པ་སང་ད་ཡི་ཁ་ནས་མ་མང་པོ་བཞུགས་ཏེ་དོ་ནོག། དེ་ནང་ནས་ཁྱེད་ང་དང་མཁས་པའི་དབང་པོ་དགེ་བའི་བཤེས་གཉེན་ད་ཁོང་མང་པོ་བཞུགས་ཏེ་དོ་ནོག། དེ་ནས་ཁོང་ལ་ང་དང་ཞུ་དགོས་ཤེས་ཅང་གང་མེད་དེ་ནོག། གཙོ་བོ་དེ་ནས་ང་དང་ཡི་ཁ་སློབ་སྦྱོང་མཛད་མཁན་དེ་ནང་ནས་ཡང་དེ་ནས་ང་དང་གསུང་ཆོས་ལ་ཉམས་ལེན་མཛད་མཁན་མི་སྐྱ་མ་མང་པོ་ཡོད་དེ་ནོག། དེ་ནས་ཉེ་ཞ་འོན་ལ་བ་རི་ག་ང་དང་ཐུགས་ཕན་གསོ་ཐུབ་ན་དེ་ནས་ཉེ་ཞ་འོན་ནས་ཕི་ཡ་གཙོ་བོ་བཅོས་ཏེ་ཞུས་ཏེ་ཡིན། སྐྱོད་པ་སང་དེ་ནས་ཚང་མའི་སང་སྤེ་ར་ཁག་ཅན་ཅིག་ཅིག་དེ་བོ་ཞུ་ཉན་རག་ཀ་བོ་ཁྱེད་ང་དང་ཡིའུ་སློབ་སྦྱོང་ཅོ་ཅེས་གཅིག་པོ་ཞིག་གི་ཕི་ཡ་ཐུགས་བསམ་མ་ནས་མ་ས་ལ། གཙོ་བོ་ང་དང་ཆོས་བཤད་མཁན་ནི་མི་ཞིག་ཡང་ཡིན་འགྲོ། ཆོས་ཉན་ན་མཛད་མཁན་ནི་མི་ཞིག་ཡིན་འགྲོ། སུ་དང་སུ་ཞིག་ཡིན་ན་ཡང་ང་དང་སེམས་མི་ཐོག་པའི་ཀ་ཁྱད་སླེབས་ཅེས་སི་ཕི་ཡ་ཐུགས་བསམ་གོ་མ་ནས་སལ་ཏེ་ཆོས་བཤད་མཁན་ནི་སང་བཤད་དགོས་ཤེས་ཡིན་ནོག་ལ། དེ་ནས་ཆོས་གསན་ན་མཛད་མཁན་གུན་ནི་སང་དེ་ན་ཐུགས་བསམ་པོ་འཁོར་ཏེ་གསན་ཐུབ་ན། དེ་ནས་ཀ་ཟུག་ང་དང་ཆོས་བཤད་མཁན་ནི་དུས་ཕིང་སྟེ་བཤད་ཅེས་སི་གོ་ཆོད་པ། ཆོས་གསན་ན་མཛད་མཁན་གུན་ནི་སང་དུས་ཕིང་སྟེ་གསན་ན་མཛད་ཅེས་ལ་ཏན་ཏན་ང་དང་གོ་ཆོད་པོ་དེ་བའི་ཁ་ནས་ཡོང་བ་ནོག། མ་ནས་གཞན་ང་དང་འཇིག་རྟེན་ནི་སློབ་གྲྭ་རེ་ན་སོང་སྟེ་སློབ་སྦྱོང་ཅོ་བ་ཚོགས་ཀ་དེ་འོ་ཞིག་ནས་ཉན་ཏེ་ཡང་ང་དང་དེབ་ཞིག་ག་བྲིས་ཏེ་བོར་ར་འགྲོ། ཡ་བྲིས་ཏེ་བོར་ར་མེད་འགྲོ། བ་རི་ག་ང་དང་ཕེ་ཏེ་རལ་ཞིག་མ་ནས་ཉན་ཅེས་ཆ་མེད་འགྲོ། དེ་ཟུག་ཞིག་ཡིན་ན་ང་དང་དུས་ཕུད་ཅེས་ཞིག་གི་ཙོགས་ཤིག་ག་ཨི་བོ་ང་དང་ཉན་ན་དུས་ཕུད་ད་རག་པ་ཟེར་མཁན་ཙོགས་ཤིག་ག་ཉན་ན་དེ་རིང་བདེན་པའི་ང་དང་ཆོས་སི་བྱིན་རླབས་པོ་ནང་དེ་རིང་ཕན་ཐོགས་སླེབས་ཐུབ་ཅེས་མ་ཁག་པོ་ཡིན་ཀྱག། དེ་སྐྱོད་པ་སང་ནས་སྤྱི་ཡོངས་ནས་འཇིག་རྟེན་ནི་སློབ་སྦྱོང་ཙོགས་ཤིག་གི་མེན་པ་ཨི་བོ་ང་དང་འཇིག་རྟེན་ལ་འདས་པའི་ལམ་ཞིག་ནང་འབྲེལ་ཡོད་མཁན་པའི་བཞག་སྟེ་ཙམ་ཉན་མཁན་རང་སེམས་མི་ཐོག་པའི་ཁ་ཁྱད་སླེབས་ཅེས་སི་ཕི་ཡ་ཐུགས་བསམ་གོ་མ་ནས་དེ་བོ་སལ་ཏེ་ཉེ་ཞ་ཚང་མས་གསན་ན་མཛད་ཟེར་ཏེ་ཞུ་ཅེས་ཡིན། ད་སྐྱོད་པ་སང་དེ་རིང་ང་དང་བརྗོད་གཞི་བོ་གཙོ་བོ་དྭགས་པོ་ཆོས་བཞི་གསུང་བ་མཛད་མཁན་ནི་གསུང་ཆོས་པོ་ཡིན་ནོག། ད་དྭགས་པོ་ཆོས་བཞི་དེ་ནི་གསུང་མཁན་ནི་མཛད་པ་པོ་ཀ་བོ་ཁྱེད་ད་ན་དེ་ནི་རྗེ་སྒམ་པོ་པ་དྭགས་པོ་བསོད་ནམས་རིན་ཆེན་ཡང་ན་དྭགས་པོ་ལྷ་རྗེ་ཡང་ཞུ་བ་ནོག། གསུངས་པ་སང་ནི་ཁོང་ངི་དེ་ནི་ཀ་ཟུག་ང་དང་ཨི་གསུང་ཆོས་པོ་གསུང་ང་མཛད་མཁན་པོ་མ་སྤེལ་ལེ་སང་འགོ་འཛུགས་མ་ཅོ་སང་སྔན་ལ་མཛད་པ་པོ་ཆེ་བའི་ཡོན་ཏན་ཞུ་ཟེར་དེ་ནི་དེ་བོ་མ་ཁག་ཆེན་མོ་ཡིན་ཀྱག། ང་དང་མཛད་པ་པོ་ཆེ་བའི་ཡོན་ཏན་པོ་ཙམ་ཞིག་ཐུགས་རྒྱུས་སྐྱོད་ཐུབ་ཡིན། དེ་བའི་ཁ་ནས་དེ་ནི་ང་དང་བཤད་ཅེས་ཅན་ནི་ཆོས་སི་ཁྱེད་དེ་ན་མ་རྩ་ཆེན་མོ་ཞིག་ཡིན་མཁན་ཐུགས་རྒྱུས་སྐྱོད་ད་ནོག། བཤད་ཅེས་ཅན་ནི་ཆོས་པོ་མ་རྩ་ཆེན་མོ་ཡིན་མཁན་པོ་ཐུགས་རྒྱུས་སྐྱོད་ད་ན་མཉམ་པོ་དེ་ཆོས་པའི་ཁ་ང་དང་ཙམ་ཉན་མཁན་ཅིག་ལག་ལེན་ནི་ཁ་ཁྱོང་དགོས་ཤེས་པོ་མ་ཁག་ཆེན་མོ་འདུག་བསམ་མཁན་ནི་ཐུགས་བསམ་པོ་འཁོར་ར་ནོག། དེ་ཐུགས་བསམ་པོ་འཁོར་བའི་སྟེང་ནས་ང་དང་ཙམ་ཉན་མཁན་ཅིག་ལག་ལེན་ནི་ཁ་ཁྱོང་ཐུབ་པ་ན་འོ་ད་ང་དང་མི་ཚེ་འདི་ན་གཅིག་པོ་མིན་པར་སྐྱེ་བ་ནས་སྐྱེ་བ་ཚེ་རབས་ནས་ཚེ་རབས་མ་མང་པོ་ཞིག་ག་དེ་ནི་དམིགས་བྱ་བསོད་ནམས་ཀྱི་ཚོགས་དང་དམིགས་མེད་ཡེ་ཤེས་ཀྱི་ཚོགས་མ་རྒྱ་ཆེན་མོ་ཞིག་བསགས་ཀྱག། གསུངས་པ་སང་ནི་ཚང་མའི་སང་ཁག་ཆེ་རེ་པོ་ང་དང་གསུང་ཆོས་སི་དངོས་གཞི་ན་མ་འཛུལ་ལ་སང་སྔན་ལ་མཛད་པ་པོ་ཆེ་བའི་ཡོན་ཏན་པོ་ང་དང་ཐུགས་རྒྱུས་རྒྱ་ལ་སྐྱོད་དགོས་ཤེས་མ་ཁག་ཆེན་མོ་ཡིན་ཀྱག། ཡུ་ང་དང་ནམ་རྒྱུན་ནས་ཆོས་འཆད་ཁྲིད་ཅོ་བའི་གནས་སྐབས་ལ་འགྲོ་སྟངས་ཅིག་ཡང་འགྱུར་ཏེ་ཡོད་དེ་ནོག། མ་ཚད་པའི་མཉམ་པོ་མཉམ་པོ་ཡུ་ལ་དགོས་པ་རྒྱུ་མཚན་ནང་མ་ཆེན་མོ་ཞིག་ཡང་ཡོད་དེ་ནོག། དེ་ནས་དེ་མིན་པ་ཕྱོགས་གཅིག་ནས་ང་དང་དག་ས་གསུང་ཆོས་ལ་ཉམས་ལེན་མཛད་མཁན་མ་བླ་མ་མཁས་པ་ཡིན་འགྲོ། རང་རང་སོ་སོའི་དགེ་བའི་བཤེས་གཉེན་གུན་ནི་ལམ་སྟོན་གུན་ནི་ནང་ཡོང་ང་ནོག། དེ་ན་ཚོ་བ་མཛད་པ་རྣམ་ཐར་མ་མང་པོའི་ནང་ཡོང་ང་ནོག། གོ་མ་ཆོས་ཉམས་ལེན་མཛད་མཁན་གུན་ནི་བླ་མ་གོང་མ་འོ་ནི་རྣམ་ཐར་གུན་ཙམ་ཉན་མཁན་ཅིག་ང་དང་མཇལ་ཐུབ་ན་དེ་བའི་ཁ་ནས་རང་སེམས་སི་ཁ་ཁྱད་ཏན་ཏན་ན་ང་དང་སླེབས་ཅེས་ཡོད་དེ་ནོག་ལེ། གསུངས་པ་སང་ནི་དག་ས་ང་དང་དེ་རིང་སང་ལོ་མ་མང་པོའི་སྟོང་ཕྲག་མང་པོའི་སྔན་ལ་སངས་རྒྱས་སི་མཛད་རྣམ་མིན་འགྲོ། དེ་ནི་རྗེས་འཇུག་མཁས་པ་དེ་བས་རྗེས་འཇུག་མཁས་པ་ནང་པོ་ཏི་མཁས་པ་རྒྱ་གར་མཁས་པ་མ་མང་པོ་ཞིག་གི་མཛད་པ་རྣམ་ཐར་མང་པོ་ཡོད་དེ་ནོག། དེ་རྣམ་ཐར་གུན་ལ་ང་དང་ཙམ་ཉན་མཁན་གཟིགས་ཐུབ་ན་དེ་བའི་ཁ་ནས་དེ་ནི་བདེན་པའི་ང་དང་སེམས་སི་ནང་ཁྱད་མ་མང་པོ་སླེབས་པ་ནོག། ག་ཟུག་བ་ཞུ་ན་ཁོང་གུན་ནི་ང་དང་མདང་དེ་རིང་དུས་སི་ནང་གོ་བ་མི་ཚེ་ཕུད་མཁན་ཅིག་ཙོགས་ཤིག་ཕུད་འདུག་བ། ཡ་དེ་སང་དམིགས་བསལ་སོ་སོ་ཞིག་གི་ནང་མི་ཚེ་ཕུད་འདུག་ག། དེ་ནས་ཁོང་ནི་ཆོས་ལག་ལེན་མཛད་དང་ན་མཉམ་པོ་ང་ཏང་མདང་དེ་རིང་དུས་སི་ཆོས་ལག་ལེན་མཛད་མཁན་ཙོགས་ཤིག་མཛད་འདུག་ག། ཡ་དེ་བས་སང་ཡང་དམིགས་བསལ་ཅིག་གི་ལག་ལེན་མཛད་དེ་ལམ་ཁ་ག་ཟུག་ཞིག་ན་ཁོང་ཚང་མ་སྐྱོད་དོ་ཟེར་མཁན་པོ་ང་ཏང་རྒྱུས་ཆ་ན་མཉམ་པོ་དེ་རིང་མདང་དེ་རིང་དུས་དང་བསྟུན་ཏེ་ཁྱོང་ནང་བདེན་པའི་མ་ཁྱད་མ་མང་པོ་ཡོད་མཁན་ཙམ་ཉན་མཁན་ཅིག་མདང་དེ་རིང་སྤྱི་ཚོགས་ཟང་ང་ཟིང་ངེ་ནང་ཁུལ་བ་ང་ཏང་ཡོད་དེ་ཅིག་ནང་སྔན་མའི་མང་པོ་ཅིག་ང་ཏང་ཕི་མིག་ལོག་སྟེ་ལྟ་སྟེ་དེ་བའི་མཛད་པ་རྣམ་ཐར་ནང་འབྲེལ་ཏེ་རང་མི་ཚེ་ཅིག་སྐྱོང་ཐུབ་པ་ན་དེ་ནི་དེ་བའི་ཁ་ནས་མདང་དེ་རིང་མི་ཚེ་བའི་སང་ནུས་པ་ཆེན་མོ་རྩ་ཆེན་མོ་བྱིན་རླབས་ཆེན་མོ་ཅན་ཡིན་མཁན་ནང་རང་སེམས་མི་ཐོག་པའི་ཁ་ཁྱད་མ་མང་པོ་ཅིག་འགྱུར་བྱ་མ་མང་པོ་ཅིག་སླེབས་ཅེས་ལ་ཏན་ཏན་ང་ཏང་ཕན་ཐོགས་ཆེན་མོ་ཡོད་དེ་ནོག། དེ་སོང་པ་སང་ནི་རྒྱལ་རབས་ཆོས་འབྱུང་ལོ་རྒྱུས་ཚང་མའི་ནང་ཡིན་འགྲོ། བླ་མ་གོང་མའི་གདམས་ངག་ཡིན་འགྲོ། དགེ་བའི་བཤེས་གཉེན་ཚང་མའི་ལམ་སྟོན་ཡིན་འགྲོ། དེ་ཚང་མའི་ནང་ང་ཏང་མཛད་པ་རྣམ་ཐར་ཚང་མ་ཡང་ནས་ཡང་གཟིགས་ཟེར་ཏེ་བཀའ་སློབ་ལམ་སྟོན་ནང་ཡོང་ང་ནོག། འོ་ད་དེ་སྐྱོད་པ་སང་ང་ཏང་མཛད་པ་པོ་ཆེ་བའི་ཡོན་ཏན་པོ་མ་ཁག་ཆེན་མོ་ཞིག་ཡིན་ནོག། དེ་ཟུག་ཡིན་མཁན་པའི་བཞག་ས་ད་དེ་རིང་ང་ཏང་མཉམ་མེད་སྒམ་པོ་པའི་རྣམ་ཐར་རི་སྐོར་ལ་མདོར་བསྡུས་ཤིག་གི་ཁ་ནས་འགོ་ཚུགས་ཆོག་ཅེས་སུ་ནོག་ཅུ། དེ་རིང་མཉམ་མེད་སྒམ་པོ་པ་དེ་རིང་ང་ཏང་གཙོ་བོ་ཁྱེད་དེ་ན་ཁོང་དེ་ནས་དག་ས་ད་བཀའ་བརྒྱུད་དེ་བླ་མ་འོ་ནས་དེ་ནས་ཚེ་རིང་པ་འོ་ནས་ན་ཡོང་ང་ནོག། དེ་ནས་དེ་སོང་པ་ས་ནས་ད་དེ་བ་ང་ཏང་གཙོ་བོ་རྡོ་རྗེ་འཆང་དབང་ཏེ་ལོ་ནཱ་རོ་མར་པ་མི་ལ་སྒམ་པོ་པ་གསུངས་ཏེ་དེ་ནས་རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པའི་ད་ང་ཏང་སྲས་སི་ནང་ནས་ཡང་ཁག་ཆེ་ཤོས་རྩ་ཆེ་ཤོས། དེ་ནས་ཁོང་གི་གདམས་ངག་ཚང་མ་ཉམས་ལེན་མཛད་ཐུབ་མཁན་ནི་བླ་མ་མ་མཁས་པ་ཞིག། ཁོང་གི་སློབ་མ་ཚང་མའི་ནང་ནས་ཁྱེད་ན་རྒྱལ་ཤོས་པོ། དེ་ནས་མ་ནས་སློབ་མ་ཚང་མའི་ནང་ནས་ཉམས་ལེན་ནི་ཐོག་ག་ཡིན་འགྲོ། མཁས་པའི་ཐོག་ག་ཡིན་འགྲོ། ཅི་ས་ན་ཀུན་ནས་དེ་ནས་ཕུན་སུམ་ཚོགས་པ་ཡོད་མཁན། ད་ཡོད་ན་དེ་བས་རང་འགྲིག་ག་མེད་ན་མ་ནས་ཐབས་ཆག་སེ་ཡོད་མཁན་ནི་སློབ་མ་བོ་འོ་ད་སུ་གྱུར་ཏེ་ཡོད་ཀྱག་ཞུ་ན་སྒམ་པོ་པ་གསུང་མཁན་པོ་གྱུར་ཏེ་ཡོད་དེ་ནོག། སོང་པ་སང་དེ་ནས་མཉམ་མེད་སྒམ་པོ་པ་ལ་རྗེ་བཙུན་མི་ལ་རས་པས་དེ་ནས་ང་ཏང་ཉི་མ་ཙོགས་སེ་སྲས་ཚང་མའི་ནང་ནས་ཁྱེད་ན་རྒྱལ་ཤོས་པོ་ཡིན་ཟེར་ཏེ་གསུངས་སུ་འདུག་པ། ད་དེ་བོ་ཁྱེད་ན་ང་ཏང་དག་ས་མདོ་ནང་རྒྱུད་དེ་ནང་མ་མང་པོ་ལུང་བསྟན་ན་མཛད་དེ་ཡོད་དེ་ནོག། དེ་ནང་ནས་ཡང་སྙིང་རྗེ་པདྨ་དཀར་པོའི་མདོའི་ནང་ང་དེ་ནས་སངས་རྒྱས་སི་དེ་བོ་གསུངས་སུ་འདུག་པ་ལེ། ཀུན་དགའ་བོ། ང་མྱ་ངན་ལས་འདས་ནས་མ་འོངས་པའི་དུས་ན་བྱང་ཕྱོགས་ཀྱི་རྒྱུད་དུ་དགེ་སློང་འཚོ་བྱེད་ཅེས་བྱ་བ་ལ་སྔོན་གྱི་རྒྱལ་བ་ལ་ལྷག་པར་བྱ་བ་བྱས་པ་གསུངས་ཏེ། དེ་ནས་ཁ་ཟུག་ང་མྱ་ངན་ལས་འདས་པ་ཡང་ན་དགོངས་པ་རྫོགས་ཚར་བའི་མ་འོངས་པའི་དུས་ཤིག་ག་ཀ་བོ་བྱང་ཕྱོགས་སི་ས་ན་སི་ཁ་དགེ་སློང་འཚོ་བྱེད་ཟེར་མཁན་ཅིག་ཡོང་ངེད། དེ་ནས་ཁོང་ཁྱེད་དེ་ན་དེ་སང་སྔན་ལ་ཡོངས་སུ་ཡོད་མཁན་ནི་དེ་ནས་རྒྱལ་བ་ཙམ་ཞིག་ང་ཏང་ཉོན་མོངས་པའི་བདུད་ཐམས་ཅད་བཏུལ་ཐུབ་མཁན་ནི་དེ་ནས་བྱང་ཆུབ་སེམས་དཔའི་ལམ་མི་ཁ་ཉམས་ལེན་མཛད་མཁན་ཙམ་ཞིག་ཡོད་ནའང་དེ་ཚང་མའི་སང་ཚ་ལྷག་པ་མཁས་པ་ཆེན་མོ་ཞིག། དེ་ནས་ཁོང་ཀ་བོ་ཁྱེད་དེ་ན་སངས་རྒྱས་སི་བསྟན་པ་ལ་ཞབས་ཕྱི་ཞུ་ཐུབ་མཁན་ཅིག། སངས་རྒྱས་བརྒྱ་སྟོང་མང་པོ་ལ་བསྙེན་བཀུར་བྱས་པ་གསུངས་འདུག་པ། དེ་ནས་དེ་བོ་ཁྱེད་དེ་ན་སངས་རྒྱས་བརྒྱ་སྟོང་མ་མང་པོ་ཞིག་ག་དེ་ནས་ཀ་ཟུག་དེ་རིང་སང་ལོ་མ་མང་པོའི་སྔན་ལ་ཁོང་ང་སྐྱེ་བ་མང་པོ་ཞིག་གི་ནང་བསྙེན་བཀུར་ཞུས་སེ་ཡོད་མཁན་ཅིག་ཡིན། དགེ་བའི་རྩ་བ་བསྐྱེད་པ་གསུངས་སུ་འདུག་པ་ལེ། དེ་ནས་སོང་པ་སང་བསྙེན་བཀུར་ཞུས་ཏེ་བསྔོ་བ་སྨོན་ལམ་ཞུས་ཏེ་དེ་བའི་ཁ་ནས་དེ་ནས་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་མ་མང་པོ་ཞིག་བསགས་ཏེ་དགེ་བའི་རྩ་བ་ཚང་མ་ཁྱེད་དེ་ན་རྒྱ་ཆེན་མོ་ཞིག་གི་ཚུལ་ལ་བསྐྱེད་དེ་ནང་མ་གོང་འཕེལ་ལ་གཏོང་བ་མཛད་མཁན་ཅིག་ཡིན། ལྷག་པའི་བསམ་པ་ཅན་བསྐྱེད་པ་གསུངས་ཏེ་དེ་ནས་ང་ཏང་ཀ་བོ་བསམ་པ་ལྷག་བསམ་རྣམ་དག་ཅན་ཅིག་ཐུགས་སེམས་མ་དཀར་པོ། དེ་བའི་ནང་ཁོ་ང་ཏང་བཙོག་པོ་ངན་པ་ཅང་གང་མ་ནས་མ་འདྲེས་མཁན་ནི་ལྷག་བསམ་བཟང་པོ་ཅན་ཅིག་ཡིན། དེ་ནས་དེ་ཙོགས་སེ་ལྷག་བསམ་བཟང་པོའང་ཁྱེད་དེ་ན་རྒྱུན་སྐྱོང་སྟེ་རྒྱ་ཆེན་མོའི་ནང་ཁོ་ཕྱག་ལས་མཛད་མཁན་ཅིག་ཡིན། ཐེག་པ་ཆེན་པོ་ལ་ཡང་དག་པར་ཞུགས་པ་ཞུ་ཟེར་དེ་ནས་ཀ་ཟུག་ལྷག་བསམ་རྣམ་པར་དག་པ་ཐེག་པ་ཆེན་པོའི་སེམས་བསྐྱེད་དང་འབྲེལ་ཏེ་ཡོད་མཁན་ནི། དེ་ནས་ཐེག་པ་ཆེན་པོའི་སེམས་བསྐྱེད་དེ་ནང་ནས་དེ་ནས་ང་ཏང་དམིགས་བསལ་ལས་ཀ་བོ་ཁྱེད་དེ་ན་ང་ཏང་ད་ཀུན་རྫོབ་བྱང་ཆུབ་པའི་སེམས་དོན་དམ་བྱང་ཆུབ་པའི་སེམས་ཞུ་ཟེར་དེ་ནས་འོ་ད་དེ་ཙོགས་པའི་ཉམས་ལེན་མཛད་མཁན་ནི་བླ་མ་ཞིག། སྐྱེ་བོ་མང་པོ་ལ་ཕན་པ་དང་བདེ་བའི་ཕྱིར་ཞུགས་པ་གསུངས་སུ་འདུག་པ་ལེ། དེ་ནས་ཁོང་ཁྱེད་དེ་ན་ང་ཏང་གདུལ་བྱ་མ་སེམས་ཅན་མ་མང་པོ་ཨ། དེ་ནས་མི་མང་མ་མང་པོ་ཨ་ཞུ་ནོག། དེ་ནས་དག་སའི་དུས་ལ་ཕན་ཐོགས་ཅེས་ཅན་ཅིག་ཡིན་འགྲོ། དེ་ནས་མ་འོངས་པ་དེ་ནས་ཨི་མི་ཚེ་གཅིག་པོ་མེན་པ། སྐྱེ་བ་ནས་སྐྱེ་བ་ཚེ་རབས་ནས་ཚེ་རབས་ཚང་མའི་ཁ། དེ་ནས་ང་ཏང་བདེ་བ་ཡོང་ཅེས་སི་ཕི་ཡ་ཁྱེད་དེ་ན་ཞབས་ཕྱི་ཞུ་ཐུབ་མཁན་ཅན་ཅིག་ཡིན། མང་དུ་ཐོས་པ་གསུངས་སུ་འདུག་པ་ལེ། དེ་ནས་ཁོང་ཁྱེད་དེ་ན་བདེན་པའི་ང་ཏང་ རྒྱལ་བའི་དེ་ནས་གསུང་རབ་རིན་པོ་ཆེ་ཚང་མ་ལ་མ་ནས་ཐོས་པ་མ་མང་པོ་མཛད་མཁན་ཅིག་ཡིན་ནོག། བྱང་ཆུབ་སེམས་དཔའི་སྡེ་སྣོད་འཛིན་པ་གསུངས་འདུག་ཨ། ད་གསུངས་པ་ས་ནི་སངས་རྒྱས་སི་གསུང་པོ་དེ་ནས་ག་ཟུག་ང་དང་ད་གསུང་ཀའོ་ང་དང་ཆོས་ཀྱི་ཕུང་པོ་84000་གསུང་བ་མཛད་དེ་ཡོད་དེ་ནོག། ད་84000་པོ་ཚང་མ་མདོར་བསྡུས་ན་དེ་ནས་སྡེ་སྣོད་རིན་པོ་ཆེ་གསུམ་ཟེར་མཁན་པོའི་ནང་བསྡུ་ཡ་ནོག་ལེ། དེ་ནས་སངས་རྒྱས་སི་84000་གསུང་ཅེས་སི་ཁོ་རང་རྒྱུ་མཚན་པོ་གཙོ་བོ་ང་དང་སེམས་ཅན་ནི་རྒྱུད་ལ་ཉོན་མོངས་པ་84000་ཡོད་མཁན་པོའི་བྱས་ཏེ་དེ་བའི་གཉེན་པོ་རེ་རེ་རེ་ཚུལ་ལ་སངས་རྒྱས་སི་ཆོས་ཀྱི་ཕུང་པོ་ཆོས་སྣ་ཁ་84000་ཙམ་ཞིག་གསུང་བ་མཛད་དེ་ཡོད་དེ་ནོག། ང་དང་ནི་ད་སེམས་མི་ནང་ཡོད་མཁན་ནི་ཉོན་མོངས་པ་སྣ་ཁ་84000་ཡོད་མཁན་པོ་ཚང་མ་མདོར་བསྡུས་ཏེ་ཁྱོང་ན་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ཟེར་མཁན་ཚང་ཁའི་གར་འདུས་ཀྱང་དེ་ནི་དེ་བའི་གཉེན་པོ་ལ་འོ་ད་ང་དང་ད་མདོ་སྡེ་སྡེ་སྣོད་འདུལ་བའི་སྡེ་སྣོད་མངོན་པའི་སྡེ་སྣོད་ཞུས་ཏེ་སྡེ་སྣོད་རིན་པོ་ཆེ་གསུམ་མི་ནང་འདུས་པ་ནོག། འོ་དེ་ཚོགས་པ་དེ་ནི་ང་དང་སྡེ་སྣོད་ཚང་མའི་ཁྱེད་རང་དེ་ནི་ཐོས་པ་མ་མང་པོ་མཛད་མཁན་ཅིག་ཡིན། བྱང་ཆུབ་སེམས་དཔའི་སྡེ་སྣོད་འཛིན་པ་གསུངས་ཏེ་ཧ་ལ་ལེ། དེ་ནས་ཐེག་པ་ཆེན་པོའི་བསྔགས་པ་བརྗོད་པ་གསུངས་འདུག། དེ་ནས་དམིགས་བསལ་ལས་ང་དང་ཀའོ་ཐེག་པ་ཆེན་པོའི་ལམ་ནང་འབྲེལ་ཡོད་མཁན་ནི་ཉམས་ལེན་རྐྱང་རྐྱང་མཛད་དེ་བཞུགས་པ་སང་དེ་ནས་དེ་བའི་ཁ་ནས་བསྟོད་བསྔགས་མ་མང་པོ་བསྟོད་ར་མང་པོ་ཕུལ་ཅེས་ཅེས་ཅན་ཅིག་ཡོད། ཐེག་པ་ཆེན་པོ་ཡང་དག་པར་སྟོན་པ་ཞིག་འབྱུང་བར་འགྱུར་ཏེ། དེ་ནི་མ་ཚད་པའི་ཁོང་རང་ཉམས་ལེན་མཛད་པ་གཅིག་པོ་ཞིག་མིན་པ་དེ་བོ་ཁྱེད་ན་དེ་ནི་མི་མང་མ་མང་པོ་ཞིག་ག་སེམས་ཅན་མ་མང་པོ་ཞིག་ག་དེ་ནི་དེ་ལམ་རྒྱལ་ལ་རིག་པོ་མ་ནི་ང་དང་ལམ་ཡང་དག་པའོ་སྟོན་མཁན་ཞིག་གི་འོ་ད་དེ་ནི་མ་འོངས་པའི་དུས་ཤིག་ག་དེ་ཟུག་བླ་མ་ཞིག་ཕེབས་ཅེས་ཡོད་དེ་ནོག་ཞུས་ཏེ་ད་སྙིང་རྗེ་པདྨ་དཀར་པོའི་མདོ་ཡི་ནང་གོ་བ་དེ་ཙོགས་སེ་ལུང་བསྟན་ན་མཛད་དེ་ཡོད་དེ་ནོག། དེ་ནས་དེ་ན་ཚོ་བ་སྒྲ་སྒྱུར་གྱི་མར་པ་ལོ་ཙཱ་བས་དེ་བོ་གསུངས་སོ་ལེ། མགོ་དེ་ལ་བུ་གཅིག་འབྱུང་བ་དེ། འགྲན་གྱི་དོ་མེད་ཅིག་འོང་བ་ཡིན་གསུངས་སོ། ད་བདེན་པ་རང་ང་དང་ད་ལྕེའི་རིགས་ཙོགས་ཤིག་ཀུན་ལ་དེ་ནས་ཕྲུ་གུ་ཞིག་བྱུང་ཅེས་ཟེར་རྟེན་འབྲེལ་ཚོགས་པའང་ཁྱེད་དེ་ན་དེ་ནས་ང་དང་ཡིན་པ་མ་ནི་སུ་ཞིག་ག་འགྲན་མི་ཐུབ་ཅེས་བྱས་ནས་དེ་ནས་ག་ཟུག་ང་དང་རྟེན་འབྲེལ་རྒྱལ་ལ་ཞིག་འགྲིགས་ཏེ་ཡིན། དོན་དག་པོ་སངས་རྒྱས་སི་བསྟན་པ་ཞབས་ཕྱི་ཞུ་མཁན་མ་མང་པོ་སྔོན་རྒྱལ་བ་མང་པོ་ཕེབས་ཏེ་ཡོད་ཀྱག་པ། དེ་ནས་དེ་ཚང་མའི་སང་ཚ་ལག་པ་ཞིག་སུ་སང་ང་དང་འགྲན་མི་ཐུབ་ཅེས་མེད་མཁན་ནི་སྐྱེས་བུ་དམ་པ་ཞིག་ང་དང་ཡོང་ཅེས་སི་རྟེན་འབྲེལ་འགྲིགས་ཏེ་ནོག་གསུང་བ་མཛད་དོ། འོ་ད་དེ་ཙོགས་སེ་དེ་ནས་ང་དང་ལུང་མ་མང་པོ་ཞིག་ཡོད་དེ་ནོག། ད་གསུངས་པ་སང་ནས་ཁོང་དེ་ཟུག་གི་མདོ་རྒྱུད་མང་པོའི་ནང་ལུང་བསྟན་ན་མཛད་མཁན་ནི་བླ་མ་སྐྱེས་ཆེན་དམ་པ་དྭགས་པོ་རིན་པོ་ཆེ་ཁོང་དེ་ནས་པོ་ཏི་ཡུལ་ལི་ནང་གཉལ་གྱི་སེ་བ་ལུང་ཞུ་མཁན་པོ། འོ་ད་དེ་ཡུལ་ལི་ནང་ཁོང་ཀའོ་གདུང་རུས་པོ་དེ་ནས་ང་དང་སྙི་བ་ཟེར་མཁན་གྱི་ཁ་ལ་ལེ། གསུངས་པ་སང་ནས་སྙི་བ་ཟེར་མཁན་པོ་རུས་མིང་ཀ་བོ་ཁྱེད་དེ་ན་དེ་བོའང་སྨན་དང་འབྲེལ་ཡོད་མཁན་ནི་རུས་མིང་ཅིག་ག་ཞུ་ཡོད་ཀྱག། ད་ཁོང་གི་ཡབ་བི་མཚན་ལ་ཡབ་སྙི་བ་རྒྱལ་པོ་དང་ཡུམ་མི་མཚན་ལ་དལ་བཟའ་ཞུ་ཡོད་ཀྱག། གསུངས་པ་སང་ནས་དེ་ནས་ཡབ་སྙི་བ་ཞུ་མཁན་པོའང་ཡབ་བང་སྨན་ནི་ཕྱག་ལས་དང་འབྲེལ་ཡོད་མཁན་པོ་ཞུས་ཏེ་དེ་ནས་ཀ་བོ་ཁྱེད་དེ་ན་སྙི་བ་ཞུ་ཡོད་ཀྱག་ཁ་ལ་ལེ། འོ་དེ་ནས་སྙི་བ་རྒྱལ་པོ་ནང་ཡུམ་དལ་བཟའ་ཞུ་མཁན་གཉིས་ཀའི་སྲས་ལ་རབ་བྱུང་དང་པོ་ས་ལུག་ལོའི་ནང་དེ་ནས་ང་དང་ 1879་བ་འོ་ད་ང་དང་སྐུ་འཁྲུངས་པ་མཛད་ཀྱག། དེ་ནས་དེ་སྟེ་ནས་ཁོང་དགུང་ལོ་ཆུང་ངུའི་དུས་ལ་དེ་ནས་ག་ཟུག་མ་ནས་ང་དང་ཕྲུ་གུ་ཙོགས་ཤིག་ཡིན་ན་སློབ་སྦྱོང་ཅོ་ཅེས་ལ་དེ་ཙམ་ཐད་པོ་ཡོང་བ་མ་ནོག་པ། ཡིན་ནའང་ཁོང་དགུང་ལོ་ཆུང་ངུ་ནས་ཆུང་ངུ་ཡོད་པའི་གནས་སྐབས་ལ་ཡང་རིག་གནས་མ་ཚང་མའི་ནང་མཁས་པ་གྱུར་ཏེ་ཡོད་མཁན། ག་ཟུག་ང་དང་རིག་གནས་ཞུ་ན་ད་རིག་གནས་སྒྲ་རིག་པ་ཚད་མ་རིག་པ་བཟོ་རིག་པ་གསོ་བ་རིག་པ་ནང་དོན་རིག་པ་ཞུས་ཏེ་དེ་ནས་རིག་གནས་ཆེ་བ་དེ་ནས་ཆུང་བ་ཟེར་ཏེ་དེ་ནས་ད་དེ་ཙོགས་སེ་རིག་གནས་10་ཡོད་དེ་ནོག། འོ་ད་དེ་ཙོགས་སེ་དེ་ནས་རིག་པའི་གནས་ཚང་མའི་ནང་མཁས་པ་ཡིན་མཁན་ལ་དེ་ནས་དེ་སང་དེ་ནས་མཁས་པ་བ་ཁྱེད་དེ་ན་སྨན་རིག་པ་ཡང་ན་ང་དང་གསོ་བ་རིག་པ་ཞུ་མེད་ད། སྨན་ལ་ཁོང་མ་ན་ཧ་ལས་ཤེས་སེ་མཁས་པ་ཅན་ཅིག་ཡིན་པ་སང་། དེ་ནས་སྨན་ནི་ཕྱག་ལས་སང་མཛད་དེ་ཀྱག། མ་ཚད་པའི་དེ་ནས་ད་ང་དང་སྔགས་ཀྱི་གསུང་ཆོས་ཀུན་ལ་མ་མཁས་པ་ཡོད་དེ་ཀྱག་ཆུང་ངུ་ནས་གནས་སྐབས་ལ། གསུངས་པ་སང་ནས་ཁོང་སྨན་དང་སྔགས་གཉིས་ཀའི་ཀ་མཁས་པ་ཡོད་པ་སང་། དེ་ན་ནའང་ཆུང་ངུ་ནས་གནས་སྐབས་ལ་གཙོ་བོ་སྨན་ནི་འགྲོ་དོན་པོ་མ་རིག་མཛད་ཀྱག་ཧ་ལ་ལེ། འོ་ད་དེ་ནས་ང་དང་སྨན་ནི་འགྲོ་དོན་སྐྱང་ཅིག་དང་བཞུགས་ཏེ་ཡོད་པའི་གནས་སྐབས་ཤིག་ན། དེ་ནས་ཁོང་བར་སྐབས་ཤིག་ག་ཡང་དར་མ་འོད་ཟེར་མཁན་ནི་དེ་ནས་ང་དང་ཡུལ་ལི་ནང་ང་ཡོད་མཁན་ནི་དཔོན་པོ་ཆེན་པོ་ཁོང་གི་སྲིང་མོ་ཞིག་ དེ་ནས་ཁོང་མནའ་མ་ནེ་ན་མཛད་ཀྱག། མནའ་མ་ནེ་ན་སྟིང་ན་དེ་ནས་དེ་བོ་ལ་སྲས་གཉིས་འཁྲུངས་མཛད་ཀྱག་ཧ་ལ་ལེ། ད་ཨིན་ནའང་པ་ཨིན་ན་ཡང་དུས་སྐབས་ཤིག་གི་ནང་ང་དེ་ནས་ག་ཟུག་ང་དང་བཀྲ་མི་ཤིས་པ་བྱུང་སྟེ། དེ་ནས་ཁོང་རང་ངི་སྲས་གཉིས་ཀའང་གྲོངས། དེ་སྟིང་ནས་ཁྱེད་དེ་ན་ཁོང་རང་ངི་ཀ་བོ་ཁྱེད་དེ་ན་མནའ་མའང་གྲོངས་ཀྱག། སོང་པ་སང་ནི་དེ་ནས་ཁོང་ཚང་ཀ་གྲོངས་སོང་པ་སང་ནི་ད་ཁོང་ཐུགས་སེམས་མེད་ན་མ་དེ་ནས་ག་ཟུག་ད་འཇིག་རྟེན་ནི་ཁ་གཞན་ད་ངས་མ་ནི་སེམས་ཅན་ནི་འགྲོ་དོན་ཅིག་ཅོ་ཅོ་ན་མཉམ་པོ་མཉམ་པོ་མནའ་མ་ཞིག་ནན་པིན། ཕྲུ་གུ་གཉིས་སང་འབྱོར་ཏེ་ཡོད། བསོད་བདེ་མེད་མཁན་པའི་ཞག་སེ་ཕྲུ་གུ་གཉིས་ཀའང་གྲོངས། མནའ་མའང་གྲོངས། ད་ང་རང་གཅིག་པོ་མ་ནི་མ་ལུས། སོང་པ་སང་ཨི་ཚང་མ་བདེན་པས་རང་འཇིག་རྟེན་ནི་ན་ཅི་ཨི་གྲལ་རྒྱས་པ་ཕུན་སུམ་ཚོགས་པ་ཅིག་ཡོད་ན་ཡང་དེ་ནི་དེ་བས་ཁ་ནི་ང་དང་མི་ཚེ་སྐྱོང་ཐུབ་ཅེས་ལ་མ་ཁག་པོ་འདུག་དགོངས་ཏེ་ན། དེ་ནི་ད་གཙོ་བོ་འཁོར་བའི་ནང་ནས་དེ་ནི་འཁོར་བའི་སྐྱོན་ཚང་མ་ཁོང་གཟིགས་ག་མཛད་ཀྱག་ཧ་ལ་ལེ། ག་ཟུག་ང་དང་ད་དམྱལ་བ་ལ་ཚ་གྲང་ངེར་སྡུག་བསྔལ། ཡི་དྭགས་ལ་བཀྲེས་སྐོམ་མི་སྡུག་བསྔལ། དུད་འགྲོ་ལ་བླུན་རྨོངས་བཀོལ་སྤྱོད་ཀྱི་སྡུག་བསྔལ། ལྷ་ལ་འཆི་འཕོ་ལྟུང་བྱེད་ཀྱི་སྡུག་བསྔལ། ལྷ་མ་ཡིན་ལ་འཐབ་རྩོད་ཀྱི་སྡུག་བསྔལ། མི་ལ་སྐྱེ་རྒ་ན་འཆི་ཡི་སྡུག་བསྔལ། དེའི་ནང་ནས་ཡང་ང་དང་མི་སྡུག་པ་དང་འཕྲད་པའི་སྡུག་བསྔལ། འོ་དེ་ནི་ག་ཟུག་ང་དང་མནའ་མ་ནང་ཕྲུ་གུ་ཚང་མ་ལ་འབྲལ་ཅེས་སི་ཐད་པོ་མེད་པིན་པ་ཨིན་ནའང་ཁོང་ཚང་མ་ནང་འབྲལ་ཅེས་སི་ང་སྐབས་ཤིག་ཏུ་ཟུག་ཤིག་སོག་པོ་ངན་པ་ཞིག་ཤར། དེ་ན་ཚོ་བ་སྡུག་པ་དང་བྲལ་བའི་སྡུག་བསྔལ་ཞུས་ཏེ། དེ་ནས་ག་ཟུག་ང་དང་ཁོང་ཚང་མ་ནང་མཉམ་པོ་དེ་ཐད་པོ་ནང་དགའ་མོ་སྐྱིད་པོ་ཞིག་ནང་མཉམ་པོ་མི་ཚེ་ཕུད་དེ་ཡོད་པིན། ཨི་མི་ཚེ་བོ་ད་རུང་ཨིན་ན་ང་དགོས་ཤེས་ཡོད་པིན་པ་ཨིན་ནའང་དགོས་ཤེས་ཡོད་མཁན་པོ་ང་མེད་མཁན་གྱུར་བསམ་སེ། དེ་ན་ཚོ་བ་ཁྱེད་དེ་ན་འདོད་པ་མ་རྙེད་པའི་སྡུག་བསྔལ། རྙེད་པ་སྲུང་དཀའ་བའི་སྡུག་བསྔལ་ཞུ་ས་ད་མི་ལ་སྡུག་བསྔལ་ཆེན་པོ་བརྒྱད་ཡོད་དེ་ནོག། ད་དེ་བའི་ནང་ནས་ཡང་ད་གཙོ་བོ་ང་དང་སྐྱེ་རྒ་ན་འཆི་ཡི་སྡུག་བསྔལ་དང་མི་སྡུག་པ་དང་འཕྲད་པའི་སྡུག་བསྔལ། སྡུག་པ་དང་བྲལ་བའི་སྡུག་བསྔལ། ཙོགས་སུ་སྡུག་བསྔལ་མ་མང་པོ་ཞིག་གཟིགས་པ་སང་འོ་ད་དེ་ནི་ང་དང་འཁོར་བ་ལ་ངེས་འབྱུང་སྐྱེ་ཀྱག་ཧ་ལ་ལེ། ད་འཁོར་བ་ལ་ངེས་འབྱུང་ཞུ་ན་ད་འཁོར་བ་ནས་ཐར་དགོས་ཤེས་འདུག། ད་འཁོར་བ་ནས་ཐར་མ་ཐར་ན་ཨི་ཙོགས་སུ་སྡུག་བསྔལ་བོ་ང་སྐྱེ་བ་རྟིང་མ་ཞིག་ལེན་ཏེ་རྟིང་ན་ཡང་ཡང་ཡོང་ཅེས་འདུག། སོང་པ་སང་འཁོར་བ་ནས་ག་ཟུག་ལའང་ཐར་དགོས་ཤེས་འདུག་དགོངས་པ་མཛད་དེ་ད་འཁོར་བ་ལ་ངེས་འབྱུང་ཤུགས་ཆེན་མོ་སྐྱེ་མཛད་དེ་ནང་། ད་ཁོང་དག་ས་བཞུགས་ཏེ་ཡོད་མཁན་ནི་དེ་ནི་ཡུལ་བོ་སྤང་མཛད་དེ། འོ་ད་དེ་ནི་ང་དང་ཡུལ་དེ་ནི་དྭགས་པོ་ཟེར་སའི་ཡུལ་ལ་ནང་གོ། ད་ཡི་དྭགས་པོ་ཟེར་མཁན་ནི་ཡུལ་བོ་དབུས་གཙང་རུ་བཞི་ཡི་ནང་ཡོད་མཁན་ནི་ཡུལ་ཞིག་ཡིན་ཀྱག་ཧ་ལ་ལེ་བོད་དེ་ནང་། འོ་ད་དེ་ཡུལ་ལ་ནང་གོ་ཁོང་སྐྱོད་ད་མཛད་ཀྱག། སོང་པ་ས་ནི་ང་དང་དག་ས་ད་ཕ་ཡུལ་བདུད་ཀྱི་བཙོན་རར་ཡིན། ཐར་བར་དཀའ་བ་མྱུར་དུ་འགྲོ་གསུངས་སུ་འདུག་པ། ད་རང་ཡུལ་ཙོགས་ཤིག་ན་ཕྱོགས་ཤིག་ནས་རང་ཡུལ་རང་སྐྱེ་སའི་ཡུལ་པའི་ནང་ནས་དེ་ནས་གནས་ཚུལ་ལ་མ་ནི་ཚོགས་པོ་ངན་པ་མ་མང་པོ་ཡོང་བ་ཀྱག། གཅིག་དེ་གའི་མེད་ནའང་དེ་ནས་རང་ཡུལ་པོ་ནང་འབྲེལ་ཏེ་ཡོང་ཅེས། གཅིག་མ་དགའ་ཁ་ནང་རང་ཡུལ་ནང་འབྲེལ་ཏེ་ཡོང་ཅེས་ཅན་ནས་དེ་ནས་དེ་ཙོགས་སུ་ཡུལ་མ་མང་པོ་ཡོད་པ་སང་། དེ་ནས་གནས་སྟངས་ངན་པ་མ་མང་པོ་ཞིག་ཤར་པ་སང་ནས་དེ་ནས་ཕ་ཡུལ་པོ་སྤང་དགོས་ཟེར་ཏེ་གསུངས་སུ་འདུག་པ། དེ་ན་གཙོ་བོ་ང་དང་ཡིན། ཕ་ཡུལ་སྤང་ཐུབ་ན་དེ་ནས་དེ་བའི་ཁ་ནས་ཆགས་པ་དང་སྡང་བ་ཚང་མའང་ཀུ་ལེ་ཀུ་ལེ་མེད་མཁན་སོང་སྟེ། འོ་ད་དེ་ཟུག་ཡིན་པ་སང་གཙོ་བོ་དེ་ནས་སྒམ་པོ་པས་རང་གི་ཕ་ཡུལ་ལོ་སྤངས་ཏེ་ནང་དེ་ནས་ཡུལ་དབུས་གཙང་ཕྱོགས་པའི་ནང་ཡོད་མཁན་ནས་དྭགས་པོ་ཡུལ་ཟེར་ས་དེ་བོ་ལ་ཕེབས་པ་མཛད་ཀྱག། དེ་ནས་མང་ཡུལ་བ་བློ་ལྡན་ཤེས་རབ་ཀྱི་མཁན་པོ། དེ་ནས་མང་ཡུལ་བ་བློ་ལྡན་ཤེས་རབ་ཞུ་མཁན་ནི་ཁོང་གི་མཁན་པོ། དེ་ནས་ཞང་ཞུང་པ་ཤེས་རབ་སྙིང་པོ་ཞུ་མཁན། ད་ཁོང་གི་ཁྱེད་དེ་ན་ད་ག་ཟུག་ང་དང་གསུང་ཆོས་ག་ཟུག་བ། དེ་ནས་ང་དང་ཉམས་ལེན་ནི་ཁ་ཁྱོང་དགོས་ཤེས་ཟེར་མཁན་ནི་ཚིར་ཀ་ཚང་མ་ལབས་ཏེ་སྡོམ་པ་ཚང་མ་ཞུ་བ་མཛད་ཀྱག། ད་སོང་པ་སང་ནས། ད་རུང་ང་དང་ཡིད་བདེ་བ་བྱང་ཆུབ་སེམས་དཔའ་ཟེར་མཁན་ནི་ཁོང་ཚང་མ་དེ་ནས་ག་ཟུག་བླ་མ་མི་ལ་རས་པའི་སློབ་མ་གྱུར་ཏེ་ཡོད་དེ་ནོག། དེ་ནས་ཁོང་ཚང་མས་ཁ་དེ་ནས་ག་ཟུག་ང་དང་ད་ཁ་ཅིག་ནས་གསང་བདེ་སྟོན་པའི་སློབ་དཔོན་ཟེར་ཏེ། ཁ་ཅིག་ནས་དེ་ནས་ང་དང་ཐུགས་སྒོ་གཅོད་པའི་དགེ་སློང་ཟེར་ཏེ། ད་དགེ་སློང་སྡོམ་པ་ཞུ་ཙ་ན་ཁ་སྐོང་ངི་དེ་ནས་དགེ་སློང་མ་མང་པོ་དགོས་ས་ནོག། སོང་པ་སང་ནས་དེ་ཚང་མ་ནང་འབྲེལ་ཏེ་དེ་ནས་ཁོང་གོ་མ་གོ་མ་རང་ད་དེ་ནས་ང་དང་ད་དགེ་འདུན་གྲངས་ཚང་ངི་མདུན་ལ་དེ་ནས་ཁོང་བསྙེན་རྫོགས་ཀྱི་སྡོམ་པ་ཡང་ན་དགེ་སློང་གི་སྡོམ་པ་བོ་ཞུ་བ་མཛད་དེ་ནང་ཁོང་གི་མཚན་ལ་བསོད་ནམས་རིན་ཆེན་ཞུས་ཏེ། འོ་ད་དེ་བོ་དེ་ནས་ང་དང་གོ་མ་དགེ་སློང་བསོད་ནམས་རིན་ཆེན་ཞུ་མཁན་པོ་ཀ་བོ་མཚན་བཏགས་མཛད་ཀྱག་ཧ་ལ་ལེ། དེ་ཁ་ནས་དེ་ནས་ད་དགེ་སློང་ངི་བསླབ་པ་དེ་ནས་ང་དང་བསླབ་བྱ་མ་མང་པོ་ཡོད་དེ་ནོག་པ། དེ་ནས་བསླབ་བྱའི་ནང་ནས་ཡང་དེ་ནས་ང་དང་དགེ་སློང་གི་བསླབ་བྱ་གཙོ་བོ་དེ་ནས་ང་དང་སྲོག་མི་གཅོད་པ། མ་བྱིན་པ་མི་ལེན་པ། དེ་ནས་ང་དང་རྫུན་མི་བཤད་པ། དེ་ན་གཙོ་བོ་མི་ཚངས་པ་མི་སྤྱོད་པ་ཟེར་ཏེ་བཞིའོ། དེ་ནས་བསླབ་པའི་ནང་ནས་ཡང་ད་ཁང་པའི་རྨང་གཞི་ གྲུར་དོ་ཙོགས་སེ་དེ་ནི་ང་དང་ཁག་ཆེན་མོ་ཞིག་གྱུར་ཏེ་ཡོད་དེ་ནོག། དེ་ནི་དེ་འོ་འདྲ་ཡིན་ད་ཡིན། དེ་ནི་དེ་མིན་པ་བསླབ་བྱ་ཕྲ་མོ་ཡོད་མཁན་ཆུང་ཆུང་ཚང་མའང་ཁོང་མ་ནི་འཛེམས་ཟིན་གྱི་ནང་དེ་ཚང་མ་ལ་ཁེ་ཏེ་ན། དེ་ནི་རང་ཡང་སྲོག་རིན་ཆེན་པའི་སང་ཁག་ཆེ་རིག་ཅོས་ཏེ་སྲུང་བ་མཛད་དེ་ནོག། གསུངས་ཏེ་འདུག་ལེ། ད་དེ་ནི་ད་རིང་སྔན་ལ་ཁོང་མཁན་པོ་ནང་སློབ་དཔོན་གཉིས་ཀའི་སྐུ་མདུན་ནས་དེ་ནི་དམ་ཆོས་འདུལ་བའི་གི་གཞུང་མ་མང་པོ་སྦྱང་ང་མཛད་དེ་འདུལ་བའི་གཞུང་ཚང་མ་དེ་ཁོང་ཁ་ནས་ཞུ་བ་མཛད་ཀྱག། དེ་ནས་དེ་མ་ཚད་པའི་ཁོང་དེ་ནས་སྡོམ་པ་ཞུ་སའི་མཁན་པོའི་སྐུ་མདུན་ནས་དེ་ནས་བདེ་མཆོག་ལུས་པ་ཞུ་མཁན་དང་། དེ་ནས་ཕག་མོ་རིན་ཆེན་རྒྱན་དྲུག་གི་སྐོར་ཟེར་ཙོགས་སེ་དེ་ནས་ཕྱག་དཔེ་མ་མང་པོ། དཔེར་ན་ང་དང་ཕ་རྒྱུད་དེ་ནས་ང་དང་ཐབས་ཀྱི་བརྒྱུད་པ་མ་རྒྱུད་ཤེས་རབ་ཀྱི་བརྒྱུད་པ་འོ་ད་དེ་ཙོགས་སེ་དེ་ནས་ང་དང་ཐབས་ཤེས་གཉིས་དང་འབྲེལ་ཡོད་མཁན་ནི་གསུང་ཆོས་དེ་ནས་དབང་བསྐུར། དེ་ན་ཚོ་ང་དང་སྨིན་བྱེད་ཀྱི་དབང་དང་གྲོལ་བྱེད་ཀྱི་ཁྲིད། འོ་ད་དེ་ནི་བྱིན་རླབས་མ་མང་པོ་ཞིག་ཞུ་བ་མཛད་ཀྱག་ཧ་ལ་ལེ། དེ་ན་ཚོ་བ་དགེ་བཤེས་ཉུང་རུམ་པ་ཞུ་མཁན་དང་ལྕགས་རི་བ་ཞུ་མཁན་ནི་ཁོང་གུན་ནི་ཁ་ནས་དེ་ནི་ང་དང་ད་རྒྱལ་སྲས་ཞི་བ་ལྷའི་བྱང་ཆུབ་སེམས་དཔའི་སྤྱོད་འཇུག་ཟེར་ཙོགས། དེ་ན་ཚོ་བ་ཁྱེད་དང་དབུ་མ་རིགས་ཚོགས། དེ་ནས་དེ་ན་ཚོ་བ་བྱམས་ཆོས་སྡེ་ལྔ་ཟེར་ཙོགས། དེ་ནས་མ་ནི་གསུང་ཆོས་མ་མང་པོ་ཞིག། དེ་ནས་ང་དང་དེ་ན་ཚོ་བ་བྱ་འདུལ་འཛིན་པ་ཞུ་མཁན་ནི་ཁ་ནས་འདུལ་བའི་སྡེ་སྣོད། དེ་ནས་ང་དང་ཏིང་ངེ་འཛིན་རྒྱལ་པོའི་མདོ། ས་སྡེ་ལྔ། ཐེག་བསྡུས་ཟེར་ཙོགས་སུ་དེ་ནས་གསུང་ཆོས་མ་མང་པོ་ཞིག་གསན་ན་མཛད་དེ་འཇིག་ནང་དེ་ཚང་མའི་ཁ་ཉམས་ལེན་མཛད་དེ་འཇིག་ན་བཞུགས་སེ་དེ་ནོག། དོན་དག་པོ་མདོར་བསྡུས་སེ་ཁྱོང་ན་དེ་ནི་ག་ཟུག་ང་དང་ཁོང་ཐོས་པ་མཛད། ཐོས་པའི་དོན་དག་ཚང་མ་བསམ་པས་གཏན་ལ་ཕབ། སྒོམ་པས་ཉམས་སུ་མྱོང་སྟེ་འོ་ད་དེ་ཟུག་གི་དེ་ནི་ང་དང་ཐོས་བསམ་སྒོམ་གསུམ་དེ་ནི་ཡ་མ་བྲལ་བ་ཉམས་ལེན་དེ་ནི་ཀ་བོ་ཁྱེད་དེ་ན་མཛད་མཁན་ནི་མཁས་པ་མ་ཆེན་མོ་ཞིག་གྱུར་ཏེ་ཡོད་དེ་ནོག། དེ་ནས་དེ་ན་ཚོ་བ་དགེ་བཤེས་ཉུང་རུམ་པ་དང་རྒྱལ་ཡོན། དེ་ནས་རྒྱ་ཡོན་བདག་ཟེར་མཁན་ནི་ཁོང་གི་མདུན་ནས་ཇོ་བོ་བཀའ་གདམས་པ་ནས་བརྒྱུད་དེ་ཡོད་མཁན་ནི་དེ་ནས་མན་ངག་མ་མང་པོ་ཞིག་ཡོད་དེ་ནོག་པ། དེ་ཚང་མ་ཁོང་སྐུ་མདུན་ནས་གསན་ན་མཛད་ཀྱག་ཞུ་བ། དེ་ནས་གསུངས་པ་སང་ད་དེ་ཟུག་གི་ཉམས་ལེན་མཛད་དེ་ཅི་ནང་སྐྱོད་པ་སང་ཁོང་ག་ཟུག་ཅིག་ཡོད་ཀྱག་ཞུ་ནང་། དེ་ནས་ཁོང་ག་དེ་ན་བདེན་པའི་དེ་ནས་ཤེས་རབ་དང་ལྡན་མཁན་ནི་སྐྱེས་བུ་ཆེན་པོ་ཅིག་བཞུགས་ཏེ་ཡོད་ཀྱག་ཞུ་ནོག་ད། གསུངས་པ་སང་ནི་ད་ཤེས་རབ་པོ་ཁྱེད་དེ་ན་དེ་ཤེས་རབ་པོ་ཡིན་ཀྱག། ཀ་བོ་ང་དང་འཇིག་རྟེན་ནི་ལམ་མི་ཁ་སློབ་སྦྱོང་ཅིག་བཅོས་ཏེ་ཡོད་མཁན་ནི་དེ་མི་ཡང་མགོ་སྐོར་ག་ཟུག་བཏང་དགོས་ཤེན། མི་ཡང་ང་དང་ཨ་འོ་སི་མི་ཁྱེར་ཏེ་ན་ཁོ་ང་དང་སྐྱོན་ཅིག་ག་ཟུག་བྱས་བཅོ་དགོས་ཤེན་ཅན་ཟེར་མཁན་ནི་དེ་ཤེས་རབ་པོ་མ་ནི་མེན་པ། རང་མགོ་ག་ཟུག་ཐོན་དགོས་ཤེན་ནོག་བསམ་མཁན་ནི་དེ་ཐབས་ཤེས་ཤེས་རབ་པོ་མེན་པ། གཙོ་བོ་ཁྱེད་དེ་ན་བདེན་པའི་མི་ཡང་གཞན་ལ་ཕན་ག་ཟུག་ཐོགས་དགོས་ཤེན། རང་གི་སེམས་སི་ཁ་ཁྱད་ག་ཟུག་ཁྱོང་དགོས་ཤེན། མཉམ་པོ་མཉམ་པོ་མི་གཞན་མའི་ཐུགས་བསམ་མི་ཁ་འགྱུར་བ་ག་ཟུག་ཡོང་བཅུག་དགོས་ཤེན་ཟེར་མཁན་ནི་དེ་ཤེས་རབ་པོ་ཁྱེད་དེ་ན་ང་དང་ཐོས་པའི་ཤེས་རབ། བསམ་པའི་ཤེས་རབ། སྒོམ་པའི་ཤེས་རབ་ཞུ་མཁན་ནི་འོ་ད་ཐོས་བསམ་སྒོམ་གསུམ་མི་ཤེས་རབ་པོ་ཁོང་ཐུགས་རྒྱུད་ལ་ཡོད་དེ་ནོག། གསུངས་པ་སང་ནི་དེ་ཟུག་གི་ཤེས་རབ་ཆེན་མོ་ཅན་ཅིག། དེ་ནི་སྙིང་རྗེ་ཤིན་ཏུ་ཆེ་བ་ཡིན་གསུངས་འདུག། དེ་ནི་སྙིང་རྗེ་ཁྱེད་དེ་ན་མ་ཧ་ལས་ཤེས་སི་ཁག་ཆེན་མོ་ཡིན་ཀྱག། གསུངས་པ་སང་ནི་དེ་ནི་སྙིང་རྗེ་ཡང་ཁྱེད་དེ་ན་མ་སྙིང་རྗེ་ཆེན་པོ་ཅན་ཅིག་བཞུགས་ཏེ་ཡོད། ད་གསུངས་པ་སང་ནི་སྤྱི་ཡོངས་ནས་ང་དང་སྙིང་རྗེ་ག་ཟུག་ཙམ་ཞིག་སེམས་ཅན་ཚང་མ་ཡོད་དེ་ནོག། རང་ངི་དེ་ནི་ག་ཟུག་དུད་འགྲོ་སེམས་ཅན་ཀུན་ལ་རང་ངི་ཕྲུ་གུ་སྙིང་རྗེ་ཡོད་ཀྱག། ཡིན་ནའང་དེ་ནི་འདི་སྙིང་རྗེ་བོ་སྙིང་རྗེ་ཆེན་པོ་ཞིག་རུ་བ། ག་ཟུག་སེམས་ཅན་ཚང་མ་ཁྱེད་དེ་ན་སྡུག་བསྔལ་ལས་ག་ཟུག་ང་དང་ཐར་དགོས་ཤེས་འདུག་བསམ་མཁན་ནི་དེ་སྡུག་བསྔལ་ཐར་ཅེས་སི་ཕི་ཡ་དེ་ནི་ག་ཟུག་ང་དང་ཨ་ཟུག་མཛད་མཁན། ཐབས་ལམ་མི་ཁ་ཁྱོང་ཐུབ་མཁན་ནི་སྙིང་རྗེ། སྡུག་བསྔལ་བྲལ་འདོད་ཀྱི་བློ་ཞུ་མི་ར། འོ་ད་དེ་ཙོགས་སུ་དེ་ནི་སྙིང་རྗེ་ཆེན་པོ་དང་ལྡན་མཁན་ནི་སྐྱེས་བུ་དམ་པ་ཅིག་བཞུགས་ཏེ་ཡོད་དེ་ནོག། མ་ཚད་པའི་དེ་ནི་ཁོང་ཁྱེད་དེ་ན་དེ་ནི་ཁོང་སེར་སྣ་དང་འཛིན་ཆགས་ཤིན་ཏུ་ཆུང་བ་གསུངས་སོ་ལེ། ད་ང་དང་ཙོགས་ཤིག་ཡིན་ན་སེར་སྣ་ཆེན་མོ་ཡོང་བ་ནོག་པ། དེ་ནི་ག་ཟུག་ང་དང་རང་ཟ་མ་ཕོད། དེ་ནི་འཐུང་མ་ཕོད། གོན་མ་ཕོད། གཞན་མ་ལ་བཏང་མ་ཕོད། བསགས་ཏེ་བོར་ཏེ་དེ་ནི་འཇུག་པའི་ཁ་རང་ངི་ནང་ཚང་མ་གང་སྟེ་ཡོད་དེ་ཅི་ནང་དེ་ནི་རང་གཅིག་པོ་ཁྱེད་དེ་ན་ཤི་དགོས་ཤེས་ཆེ་ནི་གནས་སྟངས་དེ་ཟུག་རེ་ང་དང་མཐོང་འདུག་བ། ཁར་ཇི་ཅིག་ཡིན་ན་ཡང་མི་གཞན་མ་བཏང་མ་ཕོད། རང་ཟ་མ་ཕོད། འོ་རུལ་ལེ་ནང་ཡོད་མཁན། གོས་ལག་ཅིག་ཡིན་ན་ཡང་རང་གོན་མ་ཕོད། གཞན་མ་བཏང་མ་ཕོད། དེ་ནི་ང་དང་ཅི་ཆོག་ག་རེ་གཏུབས་ཏེ་ཡོད་མཁན། འོ་དེ་ཚོ་ང་དང་སེར་སྣ་ཤུགས་ཆེན་མོ་ཡོད་དེ་ནོག་པ། དེ་ནི་དེ་ཙོགས་སུ་མ་ནི་མེད་མཁན་ཁོང་པད་མ་ནི་ད་སྦྱིན་པ་རྒྱ་ཆེན་མོ་ས་ལ་མཛད་མཁན་གཏོང་ཕོད་ཡངས་པ་ཅན་ཅིག་ཡོད། འོ་ད་དེ་ན་གཙོ་བོ་ཁྱེད་དེ་ན་དད་པ་དང་བརྩོན་འགྲུས་ཤིན་ཏུ་ཆེ་བ་གསུངས་སུ་འདུག་ལེ། ད་ང་ཏང་དད་པ་ང་ཏང་སྐྱེ་སྐྱེ་གྲུབ་པ་ཡིན་ན་ཡང་དད་པ་ཁྱེད་ད་ང་ཏང་ཆུང་ཅིག་མ་ནེ་མེད་དེ་ནོག་པ། གནས་སྐབས་གནས་སྐབས་ཙམ་ཞིག་མ་ནེ་ང་ཏང་ཡང་དེ་འགྱུར་ཤེས་མ་ནེ་མེད་མཁན་ནི་དད་པ་བོ་མིན་པ། ཡང་བར་བར་རི་ག་ཡང་ཅི་དོང་ཞིག་ཚོར་ཆ་ན་མཉམ་པོ་འགྱུར་ཆེ་ཆེ་ཅན་དད་ལོག་སྐྱེ་ཆོག་ཆོག་ཅན་ཅིག་སེམས་བརྟན་པོ་མེད་མཁན་ཅིག་ཡོད་དེ་ནོག་པ། དེ་ནི་དེ་ཙོགས་མ་ནེ་མེད་པ་དད་པ་མ་ཤུགས་ཆེན་མོ་ཡོད་མཁན་ནི་བླ་མ་ཞིག། དེ་ནི་དད་པ་ན་མཉམ་པོ་མཉམ་པོ་བརྩོན་འགྲུས་ཤུགས་ཆེན་མོ་ཅན་ཅིག་ཡོད་གསུངས་འདུག་པ། གསུངས་པ་སང་ནི་རྗེ་བཙུན་མི་ལ་རས་པས་བསྐོར་བར་གྱུར་ན་ས་ལ་ཆུ་ཡང་ཐོན། བཙོས་པར་གྱུར་ན་ཤིང་ལ་མེ་ཡང་འབར། མི་ནི་བརྩོན་འགྲུས་དག་དང་ལྡན་གྱུར་ན། མི་འགྲུབ་དེ་ནི་གང་ཡང་ཡོད་མ་ཡིན་གསུངས་ཏེ། འོ་ད་དེ་ནི་ང་ཏང་བདེན་པའི་ད་དད་པ་ནང་རགས་ཏེ་བརྩོན་འགྲུས་ཤིག་མེད་ན་གྲུབ་འབྲས་ཐོན་ཅེས་སང་ཁག་པོ་ཡིན་ཀྱང་། རང་བླ་མ་དད་པ་ཡོད་ཟེར་ཅེས་ཙམ་ཞིག་ཁ་ནས་བཤད་དེ་ནི་བཤད་དེ་འཇིག་ན་འདུག་སྟངས་ན་དེ་ནི་གྲུབ་འབྲས་ཐོན་ཅེས་ཁག་པོ་ཡིན་ཀྱང་། མཉམ་པོ་མཉམ་པོ་རང་བརྩོན་འགྲུས་ཤིག་རྒྱལ་ལ་ཞིག་ཡོད་ན་དེ་བས་ཁ་ནས་དེ་ནི་བདེན་པའི་བླ་མའི་གདམས་ངག་ཚང་མ་ཉམས་ལེན་ནི་ཁ་ཁྱོང་ཡིན། དེ་བས་གནས་སྐབས་ལ་ང་ཏང་བཀྲ་མི་ཤིས་པ་ཡོང་། དོན་མི་འགྲུབ་པ་ཡོང་། གེགས་བར་ཆད་ཡོང་། དེ་ཚང་མ་ལ་རང་རང་སོ་སོ་ཐུགས་བསམ་གསལ་ཏེ་གདོང་ལེན་བཅོས་ཏེ་འབད་བརྩོན་མཛད་ན་དེ་ནི་ཡར་རྒྱས་ང་ཏང་ཆ་མི་ཆ་ཞིག་ནང་བསམ་པའི་དོན་ཐམས་ཅད་མི་འགྲུབ་ཅེས་ཤིག་ལ་ཐེ་ཚོམ་མ་ནེ་མེད་དེ་ཡིན་ཀྱང་གསུངས་པ་སང་། བརྩོན་འགྲུས་ཤུགས་ཆེན་པོ་ཅན་ཅིག་ཡོད་གསུངས་འདུག་ཨ་ལེ། དེ་ནི་ལེ་ལོ་དང་སྙོམས་ལས་ཤིན་ཏུ་ཆུང་བ་ཡིན་གསུངས་སོ། ད་ང་ཏང་ཚང་མ་ཙོགས་ཤིག་ཡིན་ན་ལེ་ལོ་མ་མང་པོ་ཡོད་དང་། ད་ངས་ཉན་ཅེས་མེད་ར། ང་ཁྱོད་ཅེས་མེད་ར། ང་ཤེས་ཅེས་མེད་ར། ང་འཇོན་ཅེས་མེད་ར་བསམ་མཁན་ནི་ལེ་ལོ། དེ་ནི་དེ་ན་གཙོ་བོ་ང་ཏང་བྱ་བ་ངན་ཅན་གྱི་ལེ་ལོ། ཡང་ན་ང་ཏང་འཇིག་རྟེན་ནི་འཁོར་བའི་ལས་ནི་སྒོ་རྐྱང་ང་ཏང་འཁོར་ཡིན་ག་འདུག་གོ་ཤེས་ཅན་ནི་མུན་འཁོར་རྐྱང་བཏང་ཅེས་ནང་དུ་བུད་ཅེས་ཅན་ནི་ལེ་ལོ། དེ་ན་གཙོ་བོ་ང་ཏང་སྙོམས་ལས་འཛིན་པའི་ལེ་ལོ་ཞུས་ཏེ། ད་ང་ཏང་ཡང་ཆོས་ཤིག་བཅོ་ཡིན་བསམ་ན་དེ་བས་ན་སྐབས་ལ་ཡང་ལས་ཤིག་ང་ཏང་བིང་། ཡ་དེ་ནི་ང་ཏང་ཨི་ཁ་ནས་ཆོས་བཅོ་ཡིན་བཅོ་ཡིན་བཅོ་ཡིན་ཅིག་ནང་ཡང་ལས་ཤིག་ག་ང་ཏང་བསམ་བློ་འཁོར་ཡིན་ཅན་ཅང་ཁན་དོན་དག་པོ་རང་བཅོ་ཁན་ནི་རྒྱུན་མ་ནེ་སྐྱོང་མི་ཐུབ་ཅེས་བག་སྐྱིལ་མ་མང་པོ་ཅན་ནི་ང་ཏང་ལེ་ལོ་མ་མང་པོ་ཡོད་དོ་ནོག། ཡིན་ན་ཡང་རིན་པོ་ཆེ་ཁོང་དེ་ནི་ག་ཟུག་དེ་ཚོ་ལེ་ལོ་ཡོད་མཁན་ཅིག་མ་ནེ་མེན། ལེ་ལོ་མ་ནེ་མེད་མཁན་ཅིག། བརྩོན་འགྲུས་ཤུགས་ཆེན་མོ་ཅན་ཅིག། དེ་ནི་ཉི་མ་ཉི་མའི་ནང་གོ་ཁྱེད་ད་ན་ཀློག་པ་ཐོས་བསམ་དེ་ན་གཙོ་བོ་ཁྱེད་ད་ན་ང་ཏང་ཐོས་པ་ནང་བསམ་པ་སྒོམ་པ་ཚང་མས་ཁྱེད་ད་ན་གཏན་ལ་ཕབ་སྟེ་ཡོད་མཁན་ནི། འོ་ད་དེ་ནི་དེའི་སྐོར་ལ་ཐུགས་བསམ་རྒྱ་ཆེན་མོ་གསལ་ཐུབ་མཁན་ཅིག་ཡིན། དེ་ནི་མཚན་ཙོགས་ཤིག་ཡིན་ན་ཡང་ཉི་མའི་ནང་གོ་དེ་ཙོགས་སུ་ཐུགས་བསམ་གསལ་ལ་མ་ཟད་མཚན་ནི་ནང་ངང་དེ་ནི་ང་ཏང་སྤོང་བ་བསམ་གཏན། དེ་ནི་ག་ཟུག་ང་ཏང་ཉོན་མོངས་ཚང་མ་སྤངས་ཏེ་སེམས་པ་བརྟན་པོ་ནས་མཉམ་པོ་བོར་ཐུབ་མཁན་ནི་དགེ་བའི་དེ་ནི་ང་ཏང་ལས་ཤིག་གི་ཀ་དགེ་བའི་དེ་ནི་ང་ཏང་སེམས་ཤིག་ནང་མ་ནེ་མ་ཡེངས་པ་བཞུགས་ཐུབ་མཁན་ནི་བླ་མ་ཞིག་བཞུགས་ཏེ་ཡོད་དེ་ནོག། ད་ཁོང་ཁྱེད་དེ་ན་སྐུ་གཟུགས་པོ་བར་སྐབས་ཤིག་ག་མ་ནེ་ང་ཏང་མ་སྐྱོ་མོ་ཞིག་སོང་སྟེ་ག་བོ་ང་ཏང་ཧ་ལམ་ཞག་དྲུག་ཙམ་ཞིག་གི་རིང་ཡང་ཁྱེད་དེ་ན་འདོན་ཐང་རིགས་མ་ནེ་མ་ནམ་པ་བཞུགས་ཐུབ་མཁན། དེ་ཟུག་མ་ནེ་བཞུགས་ཡ་མཛད་དེ་ན་མཉམ་པོ་མཉམ་པོ་ཁོང་ང་དེ་ནི་ག་ཟུག་ང་ཏང་སྐུ་མ་ནེ་མ་རིབ་མཁན་ཡོད་ཀྱག་ཤོད་ནོག། ད་དོན་དག་པོ་ང་ཏང་སྤེ་ར་ན་མ་ནེ་མ་ལྟོགས་མཁན། ང་ཏང་ཙོགས་ཤིག་ཡིན་ན་ད་ཉི་མ་དྲུག་འདུག་ཅེས་ལྟ་བུ་རང་ཞག་གཅིག་གཉིས་ཤིག་འདུག་ཅེས་ལའང་ལྟོགས་ཏེ་སྐོམ་སེ་ང་ཏང་བཟོད་ཐུབ་ཅེས་མེད་མཁན་ཡོང་ནོག་པ། དེ་ནི་དེ་ཙོགས་མ་ནེ་མེད་མཁན་ནོག། ད་འི་ཙོགས་མེད་མཁན་ཡོང་དགོས་ཤེས་རྒྱུ་མཚན་གཙོ་བོ་ཅི་ཡིན་ཀྱག་ཞུ་ན་བདེན་པའི་རང་ང་ཏང་ཆོས་སི་བདུད་རྩི། ཆོས་སི་ཀ་ཐུགས་བསམ་གསལ་ཐུབ་མཁན་བེ་ཅེས་སེ་ཆོས་སི་བྱིན་རླབས་འཇུག་སྟེ་ཡོད་མཁན་བེ་ཅེས་སེ་ལྟོགས་པ་ནང་སྐོམ་པ་ཚང་མ་མ་ནེ་མེད་མཁན་ཆ་ཐུབ་པ་ཀྱག་ཧ་ལ་ལེ། འོ་ད་དེ་ནི་དེ་ན་གཙོ་བོ་ད་ང་ཏང་ཆགས་སྡང་ང་ཏང་དཔེར་ན་རགས་པ་ཞུ་མི་རོ། དཔེར་ན་ང་ཏང་ཙོགས་ཤིག་ན་མིག་གིས་མཐོང་ན་མཉམ་པོ་དེ་ན་མ་ལ་ཆགས་པ་ཤུགས་ཆེན་མོ་སླེབས་ཆོག་ཆོག། ནམ་ཆོག་ཚོར་ན་མཉམ་པོ་དེ་ན་མ་ལ་སྙན་པོ་ཚོར་ཆོག་ཆོག། ཡ་དེ་ན་གཙོ་བོ་ང་ཏང་ཙ་པིག་ཞིག་མ་འགྲིག་གི་ན་མཉམ་པོ་སེམས་ན་ཧྲོ་ཡོང་ཆོག་ཆོག་ཅན་ཅིག། དེ་ནི་ཅི་ཞིག་ཡིན་ན་ད་རུང་ང་ཏང་གནས་སྟངས་གནས་ལུགས་ཚང་མ་རང་བཞིན་ག་ཟུག་ཞིག་ཡིན་མིན་རྒྱུས་མ་ཐུབ་མཁན་དེ་ཟུག་གི་དོན་དག་པོ་ང་ཏང་ཆགས་སྡང་རྨོངས་གསུམ་ཅན་ཅིག་ཡོད་དེ་ནོག་པ། ཡིན་ནའང་དེ་ནི་སྒམ་པོ་པ་རིན་པོ་ཆེ་ཁོང་ཁྱེད་དེ་ན་ཆགས་སྡང་ཚང་མ་ཁྱེད་དེ་ན་མེད་མཁན་སོང་སྟེ་ཡོད་མཁན་ཅིག་གི། འོ་དེ་ནི་དེ་ཙོགས་སེ་བླ་མ་སྐྱེས་ཆེན་དམ་པ་ཅིག་ཡོད། དེ་ནི་ཁོང་གི་མནལ་ལམ་མི་ནང་ང་མདོ་སྡེ་བསེ་རུ་དམ་པ་ནས་གསུང་བ་མཛད་མཁན་ནི་ས་བཅུའི་དེ་ནི་ག་བོ་ཁྱེད་དེ་ན་ད་སྔ་ལྟས་ཞུ་མཁན་ཅིག་ཡོད་ཀྱག། ས་བཅུ་ཐོབ་མཁན་ནི་དེ་ནི་སྔན་ལ་རྨི་ལམ་ནི་རྟགས་མཚན་མ་སྣ་ཁ་བཅུ་སྟན་ན་མཛད་མཁན་ཅིག་ཡོད་མཁན་ཀྱག་ལེ། སྔ་ལྟས་ཞུ་ས་སྣ་ལྔ་ཙོགས་ཤིག་ཡིན་ཀྱག། ད་དེ་སྔན་ལ་བསྟན་ཅེས་ཅན་ཅིག་གོ། དེ་སྔན་ལ་བསྟན་མཁན་ནི་རྟགས་མཚན་མ་མ་མང་པོ་ཞིག་ཡོད་དེ་ནོག་པ། དེ་ཚང་མ་དེ་ནི་ཁོང་མནལ་ལམ་མི་ནང་བྱུང་ཐུབ་མཁན་ཅིག་ཡོད་གསུངས་ཏེ། འོ་ད་སྐྱོད་པ་སང་དེ་ནི་ང་ཏང་ཡི་ཁ་ནས་དུས་སྤང་མང་པོ་ཞིག་སོང་དང་འདུག། དེ་ནི་དེ་རིང་གི་འཆད་ཁྲིད་པོ་ཡིན་ནས་ཀ་མཚམས་བོར་རིན་འཇུག། གསུངས་པ་སང་ནས་ད་ང་ཏང་ད་རུང་ཐོ་རེ་ན་དེ་ནི་ང་ཏང་ཐུག་སྟེ་སྒམ་པོ་པའི་རྣམ་ཐར་པོ་ཙམ་ཉན་མཁན་ཅིག་ང་ཏང་མདོར་བསྡུས་ཤིག་མ་ནས་ཞུ་ཐུབ་ཅེས་སང་ཁག་པོ་ཡིན་ཀྱག། གསུངས་པ་སང་ཙམ་ཉན་མཁན་ཅིག་ཐོ་རེ་ནང་ཞུ་ཡིན་ཀ་ས་འཇུ། དེ་ནི་དེ་རིང་འཆད་ཁྲིད་པོ་དེ་ཙམ་ཞིག་གསན་པར་ཞུ། ཕྱག་འཚལ་བ་དང་། མཆོད་ཅིང་བཤགས་པ་དང་། རྗེས་སུ་ཡི་རང་བསྐུལ་ཞིང་གསོལ་བ་ཡི། དགེ་བ་ཅུང་ཟད་བདག་གིས་ཅི་བསགས་པ། ཐམས་ཅད་རྫོགས་པའི་བྱང་ཆུབ་ཕྱིར་བསྔོ།